ຄຸນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆ ຈິງໆ. ສັງຄະວັດຖຸຄືເຄື່ອງສົງເຄາະ. ມີພໍ່ອອກຜູ້ໜຶ່ງ ລາວຟັງທຳແລ້ວລາວບັນລຸເປັນພະອະນາຄາມີ. ໄປໃສລາວຈະມີບໍລິວານ 500 ຄົນຕິດຕາມ. ບໍລິວານລາວນີ້ນະ ໄປໃສກໍຕິດຕາມ. ປາກົດວ່າບໍ່ຜິດບໍ່ປ້ອງບໍ່ຖຽງກັນເລີຍ 500 ຄົນນີ້ນະ. ໄອ້ພວກເຮົາເນາະ ຢູ່ນຳກັນສາມສີ່ຄົນກໍຜິດກັນແລ້ວຜິດກັນອີກຢູ່ເດ້. ແຕ່ວ່າລາວຫັ້ນດັນບໍ່ຜິດກັນ ບໍ່ຖຽງກັນ ບໍ່ອິດສາລິດສະຍາອີ່ຫຍັງກັນເລີຍ. ກໍໄປກາບພະພຸດທະເຈົ້າ. ພຸດທະເຈົ້າເຫັນກໍເລີຍຖາມ. ໄອ້ພະພຸດທະເຈົ້າບໍ່ຮູ້ບໍ? ຮູ້ແລ້ວ ແຕ່ຢາກໃຫ້ລາວເວົ້າເອງວ່າດີແນວໃດ ອັນທຳມະທີ່ລາວເອົາໄປປະພຶດຫັ້ນນະ. ພຸດທະເຈົ້າກໍເລີຍຖາມວ່າ ບໍລິວານໃຫຍ່ຂອງເຈົ້າຕັ້ງ 500 ນີ້ນະ ເຈົ້າດູແລຈັ່ງໃດ ຄືວ່າບໍ່ຜິດບໍ່ປ້ອງບໍ່ຖຽງອີ່ຫຍັງກັນເລີຍ? ພະພຸດທະເຈົ້າຖາມຫັ້ນນະ. ລາວກໍເລີຍບອກວ່າ ກໍພະອົງນັ້ນແຫຼະສະແດງທຳເຄື່ອງສົງເຄາະໄວ້ສີ່ຢ່າງ. ເມື່ອພະອົງສະແດງໄວ້ແລ້ວນີ້ນະ ຂ້ານ້ອຍກໍເລີຍເອົາມາໃຊ້ອະນຸເຄາະບໍລິວານຂ້ານ້ອຍວ່າຊັ້ນ. ສີ່ຢ່າງຄືອີ່ຫຍັງແດ່? ໃຫ້ປັນ ການແບ່ງປັນຫັ້ນນະ ເຂົ້ານ້ຳຊ້ຳປາບໍ ອີ່ຫຍັງຕ່າງໆນັ້ນແຫຼະ ໃຫ້ປັນ. ສອງ ເວົ້າຈາອ່ອນຫວານໄພເລາະ. ສາມ ປະພຶດແຕ່ສິ່ງທີ່ເປັນປະໂຫຍດ ນຳແຕ່ສິ່ງທີ່ເປັນປະໂຫຍດເຂົ້າຫາກັນ. ເວົ້າກໍເວົ້າແນວສິ່ງທີ່ເປັນປະໂຫຍດ ເຮັດກໍເຮັດແຕ່ສິ່ງທີ່ເປັນປະໂຫຍດ. ສີ່ ບໍ່ຖືເນື້ອຖືໂຕ ມີຕົນສະເໝີກັນ. ນີ້ແຫຼະທຳສີ່ຂໍ້ທີ່ພະອົງຕັດໄວ້ນີ້ນະ ເປັນທຳເຄື່ອງສົງເຄາະນີ້. ຂ້ານ້ອຍເອົາທຳເຫຼົ່ານີ້ແຫຼະມາອະນຸເຄາະບໍລິວານຂ້ານ້ອຍວ່າຊັ້ນ. ແຕ່ວ່າອີກຢ່າງໜຶ່ງ ຂ້ານ້ອຍເປັນຄົນຮັ່ງມີ. ຄຳເວົ້າຂອງຂ້ານ້ອຍເວົ້າອອກໄປ ຄົນທັງຫຼາຍກໍເລີຍນ້ອມມາຮັບຟັງ. ລາວເວົ້າຈັ່ງຊີ້ເດ້ເນາະ ຄຳເວົ້ານີ້ກໍສຳຄັນເດ້ເນາະ. ຄຳເວົ້າຂອງຄົນມີເງິນໜ້ອຍໜຶ່ງກໍເໝືອນຈະມີພາວເວີຂຶ້ນໄປ ແມ່ນບໍ່? ຖືກຫຼືຜິດບໍ່ຮູ້ແຫຼະ ແຕ່ວ່າມີພາວເວີຂຶ້ນ. ແຕ່ຄົນບໍ່ຄ່ອຍມີນີ້ ເຖິງຈະຖືກກໍເໝືອນກັບບໍ່ມີພາວເວີ ແມ່ນບໍ່? ແຕ່ກໍບອກວ່ານີ້ ສີ່ຂໍ້ນີ້ແຫຼະ ທຳເຄື່ອງສົງເຄາະ. 500 ບໍ່ຜິດກັນເລີຍ. ພໍ່ອອກຂອງລາວໄປໃສ່ພຸ້ນນະ ນີ້ມີບໍລິວານເປັນຮ້ອຍກວ່າຄົນແລ້ວນີ້ນະ. ຕ້ອງໃສ່ໄດ໋. ຄັນມີສີ່ຢ່າງນີ້ ເຂົາຮັກເຮົາແນ່ນອນ. ຄັນເວລາເຂົາຮັກເຮົາ ແນ່ນອນແຫຼະ ເຂົາກໍຕ້ອງເຮັດແຕ່ສິ່ງທີ່ດີໆ ສິ່ງທີ່ເປັນປະໂຫຍດຕໍ່ເຮົາຄືກັນ. ແບ່ງປັນແດ່ ແມ່ນບໍ່? ເວົ້າຈາອ່ອນຫວານນຳເຂົາເຈົ້າແດ່ ປະພຶດສິ່ງທີ່ເປັນປະໂຫຍດຕໍ່ເຂົານຳ ແລ້ວກະມີຕົນສະເໝີ ບໍ່ຂີ້ໂອງ ບໍ່ຂີ້ຄຸຍ ບໍ່ຖືເນື້ອ ບໍ່ຖືໂຕ ຊີ້ນະ. ແລ້ວກະເຂົາກໍຕ້ອງປະພຶດນຳກັນອີກເດ້ນະ ຈັ່ງຄ່ອຍບໍ່ຜິດປ້ອງຕ້ອງຖຽງກັນ. ເຮົາຕ້ອງເປັນແບບຢ່າງເນາະ. ເພິ່ນເວົ້າເລື່ອງຂອງທຳ ທຳທີ່ຫົວໜ້າກັບລູກນ້ອງຄວນປະພຶດຕໍ່ກັນ. ຫົວໜ້າຕ້ອງເຮັດກ່ອນເດ້ ຫົວໜ້າຕ້ອງເຮັດກ່ອນ. ຈັດການງານໃຫ້ເໝາະສົມເບື້ອງຕົ້ນ. ບໍ່ແມ່ນເອົານັກບັນຊີມາເຮັດອັນໜຶ່ງ ເອົາຄົນບໍ່ໄດ້ຮຽນບັນຊີມາເຮັດບັນຊີ ບໍ່ໄດ້. ຫົວໜ້າຕ້ອງຈັດການງານທີ່ເໝາະສົມກັບເຂົາ, ເຂົາເໝາະກັບການງານແບບໃດໃຫ້ເຮັດແບບນັ້ນ, ມັນຈະອອກມາດີງານ. ຕ້ອງເຮັດແບບນັ້ນ. ໃຫ້ລາງວັນ ມີລາງວັນໃຫ້ພ້ອມເດ້. ມີລາງວັນ ມີຄ່າຈ້າງແມ່ນບໍ່? ຕ້ອງມີແບບນີ້ເນາະ. ເວລາປ່ວຍໄຂ້ຫັ້ນນະ ກໍຕ້ອງດູແລເຂົາເຈົ້າເດ້ ຕ້ອງດູແລເຂົາເຈົ້າເດ້. ໄດ້ອາຫານ ໄດ້ສິ່ງຂອງດີໆມາແບ່ງປັນ ແບ່ງປັນເຂົາເຈົ້າ. ສົມມຸດ ໂອ້ ຂ້ອຍໄປທ່ຽວຫຼວງພະບາງມາ ຂ້ອຍໄປຮ່າໂນ້ຍມາ ອັນໃດອັນຂອງດີຂອງຮ່າໂນ້ຍ ສົມມຸດເນາະ ໄປຈຳປາສັກມາ ໄປທ່າແຂກມາ ອັນໃດເປັນຂອງດີຂອງມື້ນັ້ນມາແບ່ງປັນ ໜ້ອຍຫຼາຍກໍຢ່າ ຄືແບ່ງເນາະ. ສຸດທ້າຍຄືໃຫ້ພັກຕາມການຕາມສະໄໝເດ້ ໃຫ້ເຂົາພັກຕາມການຕາມສະໄໝ. ຄືເວລາໃດ ໂອ້ ຊ່ວງນີ້ມັນເປັນເທດສະການທີ່ເຂົາກໍຕ້ອງກັບບ້ານກັບຊ່ອງບໍ ຕ້ອງໄປຫາຄອບຫາຄົວ ຢ່າງເຊັ່ນກຸດຈີນບໍ ປີໃໝ່ບໍ ອີ່ຫຍັງຊີ້ເນາະ ຫຼືວ່າສົງການຈັ່ງຊີ້ນະ ເຮົາກໍຕ້ອງຢຸດໃຫ້ເຂົາ. ອັນນີ້ເປັນທຳທີ່ຜູ້ນຳ ຜູ້ເປັນຫົວໜ້າຕ້ອງມີ ບໍ່ມີບໍ່ໄດ້ເດ້. ຄັນຫົວໜ້າມີແລ້ວ ລູກນ້ອງຈະເຮັດສິ່ງຕອບແທນເອງ. ລຸກກ່ອນ ເຂົາຈະມາເຮັດວຽກເຮັດງານກ່ອນຫົວໜ້າ ນອນຫຼັງກໍຄືເລີກຫຼັງ ຖືເອົາແຕ່ຂອງທີ່ຫົວໜ້າໃຫ້ ເຮັດວຽກໃຫ້ດີກວ່າເກົ່າ ພາຍໜ້າທີ່ຂອງເຂົາ ແລະ ເຂົາຈະນຳຄຸນຂອງຫົວໜ້ານີ້ໄປສັນລະເສີນໃນທີ່ຕ່າງໆ. ພໍ່ອອກຫ່ວງບໍ່ຢາກໄດ້ກະຢ່າຕົວນີ້ ຄັນພໍ່ອອກຫ່ວງເຮັດໜ້າທີ່ຂອງຕົວເອງແລ້ວ ເຂົາກໍຈະເຮັດຕອບແທນເອງ. ຜູ້ເປັນຫົວໜ້າທັງໝົດຕ້ອງມີແບບນີ້. ຄັນຊັ້ນເວລາຢູ່ຮ່ວມກັນນີ້ນະ ເພິ່ນເອີ້ນວິທີການນີ້ວ່າວິທີໄຫວ້ທິດ ເຄົາລົບທິດ. ເຄົາລົບທິດກໍໝາຍເຖິງເຄົາລົບຕໍ່ບຸກຄົນທີ່ໃຊ້ຊີວິດຮ່ວມກັນ ກໍຄືບໍລິສັດຫ້າງຮ້ານແມ່ນບໍ່? ອັນນີ້ບໍລິສັດແລ້ວເນາະ ເອີ້ນວ່າບໍລິສັດຄຳຫຼ້າດອນໂນນແລ້ວແມ່ນບໍ່? ເຮົາເປັນຫົວໜ້າ ເຮົາກໍຕ້ອງມີທຳຂອງຫົວໜ້າ. ຄັນຫົວໜ້າບໍ່ມີຄຸນນະທຳຂອງຫົວໜ້າ ລູກນ້ອງກໍບໍ່ຢາກຕາມ ລູກນ້ອງກໍບໍ່ຢາກຕາມ. ແຕ່ສຳລັບສີ່ຂໍ້ແລກຫັ້ນນະ ໃຫ້ປັນ ເວົ້າມ່ວນ ປະພຶດປະໂຫຍດ ມີຕົນສະເໝີ ບໍ່ຂີ້ໂອຂີ້ຄຸຍ ອັນນີ້ໃຊ້ກັບທຸກຄົນ ບໍ່ແມ່ນແຄ່ຄົນທີ່ຢູ່ນຳກັນ ຕ້ອງໃຊ້ກັບທຸກຄົນເລີຍຕົວນີ້ເນາະ. ອັນນີ້ເວົ້າໃຫ້ຟັງ ເອົາເວົ້າໃຫ້ຟັງເກີ່ນຊື່ໆນະ. ມີຄາຖາຄາຖາໜຶ່ງພະພຸດທະເຈົ້າຕັດເອົາໄວ້ ຈະໃຫ້ຄາຖາສັ້ນໆມື້ນີ້. ພະອົງບອກວ່າ ອຸກກັດເຖ ສູລະມິດສັນຕິ ມັນຕີສຸ ອະກຸຕູຫະລັງ ປິຍັນຈະ ອັນນະປານຳຫິ ອັດເຖ ຊາເຕຈະ ປັນດິຕັງ. ຈື່ເດີຍິງເດີ. ອຸກກັດເຖ ສູລະມິດສັນຕິ ມັນຕີສຸ ອະກຸຕູຫະລັງ ປິຍັນຈະ ອັນນະປານຳຫິ ອັດເຖ ຊາເຕຈະ ປັນດິຕັງ. ເວລາມີເລື່ອງໜັກ ເລື່ອງຄັບຂັນ ຕ້ອງການຄົນກ້າ. ເວລາມີເລື່ອງລາວປຶກສາ ຕ້ອງການຄົນມີຫຼັກການ. ເວລາໄດ້ເຂົ້າໄດ້ນ້ຳມາ ຕ້ອງການຄົນເປັນທີ່ຮັກ. ແຕ່ເວລາມີເລື່ອງໜັກ ຕ້ອງການບັນດິດຊົນ. ອັນນີ້ເປັນຄວາມຕ້ອງການຂອງທຸກຄົນ. ເຮົາກໍຕ້ອງການແບບນີ້ ເຂົາກໍຕ້ອງການແບບນີ້ ທຸກຄົນໃນໂລກນີ້ຕ້ອງການແບບນີ້. ເວລາມີເລື່ອງຄັບເລື່ອງຂັນມານີ້ນະ ຄັນບໍ່ມີຄົນກ້າເສຍສະຫຼະນີ້ນະ ພິນາດໝົດ. ຕ້ອງມີຄົນກ້າເສຍສະຫຼະ ແມ່ນບໍ່? ບາງຄົນເຫັນບໍ່ ຊ່ວງໂຄວິດນະ ຄັນຫົວໜ້າບໍ່ເສຍສະຫຼະນີ້ ພິນາດບໍລິສັດຫ້າງຮ້ານ. ຕ້ອງຍອມເສຍສະຫຼະກຳໄລທັງໝົດເພື່ອໃຫ້ຢູ່ໄດ້ ແມ່ນບໍ່? ບາງເທື່ອຂາດທຶນ ຮັກສາລູກນ້ອງ ເນີ້ຍ ເຂົາກໍຕ້ອງການຄົນເສຍສະຫຼະແບບນີ້. ເລື່ອງອື່ນໆຄືກັນເດ້ ຕ້ອງການຄົນທີ່ເສຍສະຫຼະກ້າຫານ. ແຕ່ວ່າມັນດັນຫາຍາກ ໄອ້ຄົນກ້າຫານນີ້ນະ. ສ່ວນຫຼາຍເລີຍມີແຕ່ຄົນຂີ້ຂາດ ຄົນເຫັນແກ່ໂຕ ແມ່ນບໍ່? ຄົນເຫັນແກ່ໂຕນີ້ຫຼາຍໆ ຄົນຂີ້ຂາດນີ້ຫຼາຍໆ. ດີລະເອົາ ບໍ່ດີລະຖິ້ມ. ເນີ້ຍ ຄົນຢູ່ສ່ວນຫຼາຍເນາະ ມີເລື່ອງຄັບຂັນມາກໍທາງໃຜທາງລາວ ວ່າຊັ້ນເດີ. ເວລາມີເລື່ອງຄັບຂັນນີ້ນະ ຕ້ອງການຄົນກ້າຫານເດ້. ປະເທດຊາດບ້ານເມືອງຈະເປັນປະເທດຊາດບ້ານເມືອງໄດ້ ກໍຕ້ອງມີຄົນກ້າຫານ. ກໍຄືຜູ້ນຳປະເທດອີ່ຫຍັງຕ່າງໆ ເຂົາຕ້ອງກ້າຫານ ກ້າເສຍສະຫຼະແມ້ກະທັ່ງຊີວິດເຂົາ ແມ່ນບໍ່? ເວລາຕ້ອງສູ້ຮົບຕົບມືກັບຂ້າສຶກສັດຕູ ຈັ່ງຄ່ອຍປະສົບຄວາມສຳເລັດ. ບ້ານເມືອງຈັ່ງຄ່ອຍພົ້ນຈາກໄພອັນຕະລາຍ. ເຂົາເວົ້າມາກໍມີເຫດຜົນຂອງເຂົາເຈົ້າເດ້. ລູກຫຼານບ້ານເມືອງຊຸມນີ້ລືມ ລືມຄົນທີ່ເສຍສະຫຼະແມ້ກະທັ່ງຊີວິດ ຫຼັ່ງເລືອດນອງແຜ່ນດິນເພື່ອເຂົາ. ເຂົາລະບໍ່ຄືຫຍັງຈັກໜ້ອຍ. ກໍແມ່ນຄວາມຜູ້ເຖົ້າຜູ້ແກ່ເຂົາເຈົ້າເວົ້າເລີຍເນາະ ຕອນເຂົາເຈົ້າໄປຕີເສິກຕີເສືອນີ້ ໂອ້ຍ ພວກເຈົ້າຢູ່ໃສ ບໍ່ເຫັນໜ້າພວກເຈົ້າ. ວ່າປະເທດຊາດບ້ານເມືອງໄດ້ຮັບການປົດປ່ອຍມາແລ້ວ ໃຫ້ລູກໃຫ້ຫຼານນະ ໄດ້ຈັບບິກຈັບສໍຮຽນໜັງສືແລ້ວ ໄດ້ຈັບຄອມພິວເຕີເຮັດວຽກເຮັດງານ ໄດ້ຈັບໂທລະສັບເຮັດວຽກເຮັດງານແລ້ວ. ຄຸນງາມຄວາມດີຂອງຜູ້ທີ່ເຂົາເສຍສະຫຼະ ບໍ່ມີຜູ້ໃດເຫັນເລີຍ. ຖາມເຮົາເອງເລີຍ ເຮົາຄິດຫາຈັກຄົນບໍ່? ເຮົາບໍ່ຄິດຫາເລີຍເດ້ຕອນນີ້. ເຮົາກິນບັກແຊບໆ ຂີ່ລົດບັກງາມໆ ນອນເຮືອນຫຼັບດີບໍ່ດີເນາະ. ເຂົາລູກປືນດາດຂ້າງດາດແອວ ບາງເທື່ອຊອດ ເລືອດທາໃສ່ແຜ່ນດິນ ເສຍອົງຄະ ບາງຄົນກໍໄດ້ ແຕ່ວ່າບໍ່ຄ່ອຍມີຜູ້ໃດເຫັນເຂົາ. ແຕ່ວ່າຍາມຄັບຂັນ ກໍຄືຕ້ອງການຄົນກ້າແບບນີ້ແຫຼະ ການເສຍສະຫຼະ. ຢູ່ສະມາຄົມໃດກໍຕາມ ຢູ່ບ້ານເມືອງໃດກໍຕາມ ຍາມຄັບຂັນຕ້ອງການຄົນກ້າ, ຍາມມີເລື່ອງປຶກສາຕ້ອງການຄົນມີຫຼັກການ. ສົມມຸດພໍ່ອອກຫ່ວງ ຢາກລົມວຽກລົມງານທີ່ມັນສຳຄັນ, ໄປລົມກັບຄົນເວົ້າເລາະໆແລະໆນີ້ ເປັນຕາສຳເລັດປະໂຫຍດບໍ່? ບໍ່. ມັນຕ້ອງມີຫຼັກມີການແມ່ນບໍ່? ຕ້ອງການປຶກສາ ບໍ່ແມ່ນເວົ້າຫຼິ້ນເວົ້າຫົວໄປເສີຍ ເວົ້າຫຍອກເວົ້າໃຫຍ່ໄປເສີຍ. ຄົນແບບນີ້ໃຊ້ບໍ່ໄດ້ ບໍ່ຄວນປຶກສາເລື່ອງອີ່ຫຍັງທັງນັ້ນ ຄົນແບບນີ້ເນາະ. ເຮົາມີເລື່ອງຕ້ອງປຶກສານີ້ ຕ້ອງເບິ່ງຄົນມີຫຼັກການ ບໍ່ແມ່ນປຶກສາໄປທົ່ວເດ້. ປຶກສາໄປທົ່ວນີ້ບໍ່ສຳເລັດປະໂຫຍດ. ຕ້ອງການຄົນມີຫຼັກການ. ຄັນສົມມຸດເຮົາຕ້ອງການໃຫ້ຄົນອື່ນມາປຶກສາເຮົາຄືກັນ, ເຮົາກໍຕ້ອງເຮັດຕົວເອງໃຫ້ມີຫຼັກການເດ້. ບໍ່ແມ່ນຊິ ໂອ້ຍ ເລາະແລະໄປເບິດແຕ່ລະເລື່ອງແຕ່ລະລາວ ບໍ່ໄດ້ນະ. ຂໍ້ທີສາມ ພະພຸດທະເຈົ້າບອກວ່າ ປິຍັນຈະອັນນະປານຳຫິ ໄດ້ເຂົ້າໄດ້ນ້ຳມາ ຄິດຮອດໃຜລະ? ຄິດຮອດຄົນທີ່ເປັນທີ່ຮັກ ບໍ່ວ່າຈະລູກຈະເມຍບໍ ບໍ່ວ່າຈະເປັນພໍ່ເປັນແມ່ບໍ ພໍ່ຕູ້ແມ່ນາຍບໍ ໄດ້ຂອງກິນແຊບໆມາ ໂອ້ຍ ເສຍດາຍເດ້ ລາວຄືບໍ່ຢູ່ນຳຂ້ອຍ ຢາກໃຫ້ລາວໄດ້ກິນເດ້ ອັນດີໆແບບນີ້ ແມ່ນບໍ່? ເຮົາຄິດຮອດບໍ່? ບາງເທື່ອຊິຈ້ຳລົງ ໂອ້ຍ ແຈ່ວແມງແຄງນີ້ ພໍ່ຕູ້ຂ້ອຍກໍມັກເນາະ ແຈ່ວໜໍ່ໄມ້ສົ້ມນີ້ ແມ່ຕູ້ຂ້ອຍກໍມັກ ຄິດຮອດບໍ່? ຄິດຮອດ. ເຮົາມີເຂົ້າມີນ້ຳ ເຮົາຈະຄິດຮອດນີ້ແຫຼະ ຄິດຮອດຄົນທີ່ເຮົາຮັກເຮົາແພງນະ. ຄັນຍັງມີຊີວິດຢູ່ກໍດີ ດຽວຊິຝາກໄປໃຫ້ເດີ. ຄັນຄືຊຸມື້ນີ້ເນາະ ຢູ່ຫວຽດນາມກັບຢູ່ປະເທດລາວກໍຍັງເຫັນໜ້າກັນເນາະ ລົມກັນໄດ້. ດຽວຊິຝາກແຈ່ວປາແດກໄປໃຫ້ກິນເດີ ກໍຍັງໄດ້ຢູ່ເດ້. ຄືສະໄໝກ່ອນມັນບໍ່ມີເນາະ ຄິດຮອດ ຢາກໃຫ້ເຂົາໄດ້ຢູ່ໄດ້ກິນນຳ. ແຕ່ສຸດທ້າຍນີ້ ຍາມມີເລື່ອງໜັກຕ້ອງການບັນດິດຊົນ ມີເລື່ອງໜັກໜາຂຶ້ນມານີ້ນະ ເອົາຄົນພານມາຊ່ອຍບໍ່ສຳເລັດປະໂຫຍດເດ້. ຈະເກັ່ງກ້າສາມາດປານໃດກໍຕາມ ຄົນພານນີ້ນະ ບໍ່ເຮັດປະໂຫຍດໃຫ້ສຳເລັດໄດ້ເລີຍ. ຕ້ອງເປັນຄົນທີ່ເປັນບັນດິດ ເປັນນັກປາດເດ້ເນາະ. ເຮົາຢ່າໄປໃຊ້ຄົນທີ່ບໍ່ມີຄວາມເປັນບັນດິດນີ້ໄປເຮັດວຽກທີ່ສຳຄັນເດັດຂາດເລີຍ. ບໍ່ໄດ້ປະໂຫຍດເລີຍເນາະ ບໍ່ໄດ້ປະໂຫຍດ. ເວລາມີເລື່ອງໜັກໆ ເຮັດແຕ່ສິ່ງທີ່ດີໆ ເວົ້າແຕ່ສິ່ງທີ່ດີໆ ຄິດແຕ່ສິ່ງທີ່ດີໆ ນີ້ເອີ້ນວ່າບັນດິດ. ບັນດິດປະເພດທີໜຶ່ງກ່ອນເລີຍ. ອີກປະເພດໜຶ່ງບັດນີ້ ບັນດິດ ຄວາມຊົ່ວຂອງຄົນອື່ນຂ້ອຍບໍ່ເວົ້າ ຄວາມດີຂອງຄົນອື່ນຂ້ອຍເວົ້າ. ຄວາມຊົ່ວຂອງຂ້ອຍ ຂ້ອຍເວົ້າ, ຄວາມດີຂອງຂ້ອຍ ຂ້ອຍບໍ່ເວົ້າ. ອັນນີ້ເອີ້ນວ່າລັກສະນະຂອງບັນດິດ. ຕ່າງກັນເດ້ ຄົນພານນີ້ເປັນຈັ່ງໃດ? ຄົນພານນະ ເລື່ອງບໍ່ດີຂອງຄົນອື່ນເວົ້າໄດ້ໝົດມື້. ຮູ້ເລີຍວ່າຄົນພານ. ບໍ່ມີຄົນຖາມກໍເວົ້າ, ຄັນຖາມແດ່ນີ້ເວົ້າໂດຍພິດສະດານເລີຍ. ນີ້ຄົນພານນີ້ ເອົາໄປເຮັດວຽກບໍ່ໄດ້ ຄົນພານ. ຄວາມດີຂອງໝູ່ບໍ່ເວົ້າ. ຖືກຖາມມາ ເຂົາບໍ່ມີດີເລີຍວ່າຜູ້ນີ້ ມີຢູ່ ກໍດີດອກໜ້ອຍໜຶ່ງ. ອັນນີ້ຄົນພານເດ້ນີ້ ເປັນແບບນີ້. ຄວາມຊົ່ວຂອງຕົວເອງນີ້ ໂອ້ຍ ຫຼວງຫຼາຍໄປມາກ ບໍ່ເວົ້າຈັກດີ້ ຄືຊິບໍ່ມີຊົ່ວຈັກໜ້ອຍພຸ້ນນະ ຕົວເອງນີ້ນະ ດີເບິດ. ຄັນໝູ່ຖາມໜ້ອຍໜຶ່ງ ໂອ້ຍ ຫຼັ່ງມາແລ້ວຄວາມດີຂອງເພິ່ນນັ້ນນະ ລາກມາໝົດ. ນີ້ຄົນຜານນະ ຄວາມຊົ່ວຂອງຕົວເອງນີ້ງຽບກິບ ຄວາມດີຂອງຕົວເອງເວົ້າ ນີ້ເອີ້ນວ່າຄົນຜານ. ສະນັ້ນ ເຮົາຢາກໄດ້ຄົນໃດມາເຮັດເລື່ອງໃຫຍ່ ເຮັດເລື່ອງທີ່ຮອບຄອບຈັກໜ່ອຍນີ້ນະ ເຮົາຕ້ອງເລືອກບັນດິດໃຫ້ໄດ້ເນາະ. ຈື່ເດີ ແມ່ອອກຈຽບ ຄວາມຊົ່ວຂອງຄົນອື່ນບໍ່ເວົ້າ ຄວາມດີຂອງຄົນອື່ນເວົ້າ. ຄວາມຊົ່ວຂອງຕົນເວົ້າ ຄວາມດີຂອງຕົວເອງບໍ່ເວົ້າ ຈັ່ງຄ່ອຍຊິເປັນບັນດິດໄດ້. ຄັນບໍ່ມີແບບນີ້ບໍ່ເປັນບັນດິດ. ຈື່ໄວ້ນີ້ເດີ ເປັນບັນດິດຕ້ອງເປັນແບບນີ້ ບໍ່ຊັ້ນເຮັດວຽກບໍ່ສຳເລັດເດ້. ແລະມີອີກຫຼາຍຢ່າງເດ້ ອັນບັນດິດນີ້ ແຕ່ເວົ້າໃຫ້ຟັງສ່ຳນີ້ວ່າ ບັນດິດເປັນຜູ້ມີປົກກະຕິເຮັດອີ່ຫຍັງດ້ວຍການພິຈາລະນາ. ບໍ່ແມ່ນເຮັດອີ່ຫຍັງແບບພຸງພາງ ບໍ່ແມ່ນເຮັດອີ່ຫຍັງແບບບໍ່ຮອບຄອບ ບໍ່ໄດ້ຄິດ ບໍ່ໄດ້ງຳ ບໍ່ມີ. ບັນດິດຕ້ອງເຮັດອີ່ຫຍັງແບບຮອບຄອບ. ຂ້ອຍຈະເວົ້າແບບນີ້ອອກໄປນີ້ນະ ຜົນຕາມມາມັນຄືອີ່ຫຍັງ? ຂ້ອຍຈະເຮັດອາກັບກິລິຍາທາງກາຍອອກໄປນີ້ ຜົນຕາມມາມັນຄືອີ່ຫຍັງ? ກໍຕ້ອງຄິດກ່ອນໄດ໋. ເພິ່ນເລີຍມີຄຳເວົ້າ ເວົ້າໄວ້ແບບນີ້ ນິດສຳມະກະລະນັງເສໂຍ ພິນິດພິຈາລະນາໃຫ້ດີເສຍກ່ອນ ແລ້ວຈຶ່ງເຮັດຈຶ່ງປະເສີດ. ບັນດິດເຂົາມີປົກກະຕິແບບນີ້ ແຕ່ຈະໄປຫາຢູ່ບ່ອນໃດລະ ໄອ້ບັນດິດນີ້ນະ? ມັນບໍ່ຄືຕະຫຼາດຄອງຖົມເດ້ເນາະ. ຕະຫຼາດຄອງຖົມເຂົາຕິດໄວ້ເລີຍ ສາມໂຕ 100 ເຂົາວ່າ ທຸກຢ່າງ 100 ບາດ ທຸກຢ່າງ 99 ບາດ ເຂົາຈະຕິດປະກາດໄວ້ເນາະ ເຮົາເລືອກເອົາໄດ້ເລີຍບໍ່? ແຕ່ບັນດິດບໍ່ມີ ບໍ່ມີຕິດປະກາດໄວ້ ຂ້ອຍເປັນບັນດິດ ຂ້ອຍເປັນບັນດິດ ບໍ່ມີ. ເຮົາກໍເລີຍຕ້ອງຢູ່ຮ່ວມກ່ອນເດ້ ບັນດິດ. ພະພຸດທະເຈົ້າເລີຍຕັດທຳມະຂໍ້ໜຶ່ງເອົາໄວ້ ພະອົງບອກວ່າ ສີນຮູ້ໄດ້ດ້ວຍການຢູ່ຮ່ວມກັນ, ຄວາມສະອາດຮູ້ໄດ້ດ້ວຍຄຳເວົ້າ, ກຳລັງໃຈຄືຄວາມເຂັ້ມແຂງຮູ້ໃນຄາວມີອັນຕະລາຍ, ປັນຍາຮູ້ໄດ້ດ້ວຍການສົນທະນາ. ເຮົາຈະຮູ້ວ່າຄົນໃດເປັນບັນດິດມີປັນຍາ, ເຮົາຕ້ອງມີການຢູ່ຮ່ວມ, ມີການສົນທະນາ. ເບື້ອງຕົ້ນເລີຍ ຄົນມີສີນນີ້ນະ ບໍ່ແມ່ນເຈົ້າໄປຢູ່ໃກ້ເຂົາຈ້ຳມື້ສອງມື້ ຮູ້ວ່າເຂົາມີສີນແຫຼະ, ບໍ່ແມ່ນ. ຕ້ອງຢູ່ຮ່ວມກັນ ແລະ ຢູ່ດົນໆຈຶ່ງຮູ້. ຄົນມີປັນຍາຈຶ່ງຮູ້, ບໍ່ມີປັນຍາບໍ່ຮູ້ເດ້. ຄົນບໍ່ມີປັນຍາໄປຢູ່ນຳເຂົາ ກະວ່າເຂົາມີສີນນັ້ນແຫຼະ, ເຖິງເຂົາຈະບໍ່ມີສີນກໍຢ່າ, ເພາະບໍ່ມີປັນຍາພິຈາລະນາ ແລະ ຕ້ອງໃສ່ໃຈແຍບຄາຍຈຶ່ງຮູ້. ຢາກຮູ້ຜູ້ໃດມີສີນ ຕ້ອງຢູ່ຮ່ວມກັນ, ຢູ່ຮ່ວມເຂົາດົນໆ. ສັງເກດພ້ອມເດ້, ຕ້ອງຝຶກສັງເກດຈຶ່ງຈະຮູ້ເນາະ. ສ່ວນຄວາມສະອາດມັນຮູ້ໄດ້ດ້ວຍຄຳເວົ້າ. ເປັນຫຍັງຈັ່ງບອກວ່າຄວາມສະອາດຮູ້ໄດ້ດ້ວຍຄຳເວົ້າ? ຄຳວ່າຄວາມສະອາດໝາຍເຖິງໃຈນະ, ສະອາດບໍ່? ຄົນໃຈບໍ່ສະອາດກໍຈະສະແດງອອກມາທາງຄຳເວົ້າທີ່ບໍ່ສະອາດ, ແມ່ນບໍ່? ຄົນມັກດ່າ ມັກວ່າ ມັກຕົວະ ມັກສໍ່ສຽດໝູ່ ມັກເວົ້າຄຳຫຍາບ, ຮູ້ໄດ້ເລີຍວ່າເຂົາບໍ່ສະອາດ. ເພາະຄຳເວົ້ານີ້ນະ ມັນອອກມາຈາກໃຈທີ່ບໍ່ດີກ່ອນເບື້ອງຕົ້ນ. ໃຈມັນຄິດບໍ່ດີແລ້ວຈຶ່ງເວົ້າ. ມະໂນປຸບພັງຄະມາທຳມາ ມະໂນເສດຖາ ມະໂນມະຍາ ມະນະສາເຈ ປະທຸດເທນະ ພາສະຕິວາ ກະໂຣຕິວາ ຕະໂຕ ນັງ ທຸກຂະມັນເວຕິ ຈັກກັງ ວະວະຫະໂຕ ປະທັງ. ທຳທັງຫຼາຍມີໃຈເປັນຫົວໜ້າ, ມີໃຈເປັນໃຫຍ່, ສຳເລັດມາຈາກໃຈ. ເມື່ອບຸກຄົນມີໃຈບໍ່ດີແລ້ວ, ຖືກຄວາມໂລບ, ຄວາມໂກດ, ຄວາມຫຼົງຄອບງຳແລ້ວນີ້ນະ, ຄວາມອິດສາລິດສະຍາ, ຄວາມແຂ່ງໄດ້, ຄວາມແຂ່ງດີເປັນຕົ້ນ ຄອບງຳໃຈແລ້ວ, ການເວົ້າອອກມາທາງວາຈາກໍເປັນໄປຕາມໃຈນັ້ນ, ການກະທຳທາງກາຍກໍເປັນໄປຕາມໃຈນັ້ນ, ບໍ່ດີຕາມ, ຄວາມທຸກກໍຈະຕິດຕາມເຂົ້າໄປ. ພະພຸດທະເຈົ້າເວົ້າໄວ້. ສະນັ້ນຄວາມສະອາດຈຶ່ງຮູ້ໄດ້ດ້ວຍຄຳເວົ້າ. ກຳລັງໃຈຄືຄວາມເຂັ້ມແຂງນີ້ນະ, ຮູ້ໃນຄາວມີອັນຕະລາຍ. ພວກອອກຫ້ອງເວົ້າໄດ້ບໍ່ ຂ້ອຍເຂັ້ມແຂງ, ຂ້ອຍເກັ່ງ, ເວົ້າໄດ້ບໍ່? ເວົ້າໄດ້ເນາະ, ເວົ້າຕອນນີ້ກໍເວົ້າໄດ້ແມ່ນບໍ່? ທ້າວໂລ້ທ້າວລ້າລະກໍເວົ້າໄດ້ວ່າ ຂ້ອຍເຂັ້ມແຂງ, ຂ້ອຍເກັ່ງ. ຄົນເກີດໃໝ່ເຂົາກໍເວົ້າໄດ້, ຜູ້ໃດກໍເວົ້າໄດ້ໝົດວ່າ ຂ້ອຍເຂັ້ມແຂງ, ຂ້ອຍເກັ່ງ. ແຕ່ອັນຕະລາຍມາຮອດ ໄພເຂົ້າມາຫາ ຈະຮູ້ເລີຍວ່າ ຜູ້ໃດເຂັ້ມແຂງແທ້ ຜູ້ໃດອາດຫານເກັ່ງກ້າສາມາດແທ້ ຕອນມີອັນຕະລາຍ. ອັນຄົນທີ່ບອກວ່າຮັກກັນ ເສຍສະຫຼະເພື່ອກັນໄດ້ ມີໄພມາ ໂອ້ຍ ອາດຕະມາເຫັນແລ້ວນະ ແມ່ອອກຈຽບນີ້ຄືກັນ ແມ່ອອກຈຽບ ພໍ່ອອກຫຼ້ານີ້ນະ ພາອາດຕະມາໄປປາກເຊ ປີນັ້ນນະ ເອົາລົດຕູ້ໄປ ລົດຕູ້ຕາຍ ເບກ ໄອ້ຄັນເລັ່ງຄ້າງຫັ້ນນະ ຄວັນກຸ້ມຂຶ້ນ ຈົນເພິ່ນຂີ້ຄຸຍຂະໜາດໃດ ເພິ່ນຮັກຄູບາອາຈານ ເພິ່ນວ່າ ລົດກູ້ຄວັນກຸ້ມນີ້ ເພິ່ນໂດດກັບສອງຜົວເມຍ ເພິ່ນໂດດອອກລົດເລີຍ ອາຈານອອກບໍ່ທັນເພິ່ນນະ ໂອ້ຍ ຢ່າເວົ້າຈັກເທື່ອເດີ ແມ່ອອກຈຽບເດີ ນີ້ແຫຼະ ບໍ່ເປັນຕາເຊື່ອຈັ່ງນີ້ເດີ ຕອນບໍ່ມີອັນຕະລາຍບໍ່ຮູ້ດອກ. ລົດຕູ້ຄວັນກຸ້ມຂຶ້ນ ຄັນເລັ່ງຄ້າງ ເພິ່ນໂດດອອກພຸ້ນ ແລ່ນລົງອັນຄອງພຸ້ນແຫຼະ ປານນັ້ນວ່າຮັກຄູບາອາຈານ ໂອ້ຍ ເສຍສະຫຼະເພື່ອຄູບາອາຈານພຸ້ນ ອາດຕະມາບໍ່ເຊື່ອແລ້ວບັດນີ້. ເຫັນບໍ່ ພະພຸດທະເຈົ້າຈຶ່ງບອກວ່າ ກຳລັງໃຈ ຄວາມເຂັ້ມແຂງ ຄວາມເສຍສະຫຼະ ອັນນີ້ນະ ຮູ້ໃນຄາວມີອັນຕະລາຍ. ອັນນີ້ເວົ້າຫຍອກເພິ່ນຊື່ໆເດີ ແຕ່ຕອນນັ້ນມັນຕົກໃຈ ມັນຕ້ອງໄປກ່ອນເນາະ. ເຮົາຈະຮູ້ໄດ້ແຫຼະ ຄັນມີໄພອັນຕະລາຍມາ ຄັນວ່າມີໄພອັນຕະລາຍເກີດຂຶ້ນ ໜີປະກັນ ຊື່ວ່າຄວາມເຂັ້ມແຂງບໍ່ມີ ຄວາມເສຍສະຫຼະບໍ່ມີເດ້ເນາະ. ສຸດທ້າຍເດ້ລະ ປັນຍາຮູ້ໄດ້ດ້ວຍການສົນທະນາ. ຕອນບໍ່ສົນທະນານີ້ ບາງຄົນນີ້ກໍເໝືອນຈະເປັນຄົນສະຫຼາດເດ້ ເໝືອນຈະເປັນຄົນມີໄຫວພິບປະຕິພານດີເດ້. ພໍລົມໄປ ລົມໄປ ບໍ່ແມ່ນ ພໍຮູ້ໄດ້ວ່າຄຳເວົ້າຄຳນີ້ເປັນແບບນີ້ ເຂົາຕັ້ງບັນຫາຖາມໄດ້ສ່ຳນີ້ ເຂົາຕອບບັນຫາໄດ້ສ່ຳນີ້ ສະຕິປັນຍາໄຫວພິບປະຕິພານເຂົາມີສ່ຳນີ້ ເຮົາຈະຮູ້ໄດ້ ເມື່ອມີການສົນທະນາ. ຄັນຍັງບໍ່ມີການສົນທະນານີ້ ເໝືອນວ່າຈະມີຄວາມຮູ້ ມີປັນຍາ ເໝືອນວ່າຈະມີໄຫວພິບປະຕິພານດີ ບາງຄົນນະເນາະ. ຫັ້ນປັນຍາຈຶ່ງຮູ້ດ້ວຍການສົນທະນາ. ເຮົາຢາກຮູ້ວ່າຜູ້ໃດເປັນບັນດິດມີປັນຍາ ເຮົາກໍຕ້ອງຢູ່ຮ່ວມກັນ ຢູ່ຮ່ວມ ມີການສົນທະນາເບິ່ງໄປ. ຄົນແບບນີ້ຫາຍາກ. ເພິ່ນເຄີຍເວົ້າຄຳໜຶ່ງເອົາໄວ້ວ່າ ເສເລ ເສເລນະມານິກັງ ຄະເຊ ຄະເຊນະມຸດຕິກັງ ວະເນ ວະເນນະຈັນທະນັງ ຖາເນ ຖາເນນະປັນດິຕັງ. ແກ້ວມະນີບໍ່ໄດ້ມີຢູ່ທຸກພູຜາໃດ ຄົດມຸກດາບໍ່ໄດ້ມີຢູ່ທຸກໂຕຊ້າງ ໄມ້ຈັນບໍ່ໄດ້ມີຢູ່ທຸກປ່າເຂົາ ບັນດິດຊົນກະບໍ່ໄດ້ມີຢູ່ທຸກໆສະຖານທີ່. ຫາຍາກ ຍາກໄອ້ບັນດິດນີ້ນະ. ເວລາມີເລື່ອງຄັບຂັນ ເຮົາຈະໄປປຶກສາໃຜ ເຮົາຈະໃຫ້ໃຜມາຊ່ອຍແກ້ ຄັນເມື່ອບັນດິດບໍ່ມີນີ້ນະ. ບັນດິດອັນຫາຍາກໃນໂລກອັນນີ້ເນາະ. ຊິເຮັດຈັ່ງໃດບາດນີ້ ຄັນມີເລື່ອງໜັກຂຶ້ນມາ ກໍຕ້ອງແກ້ເອງເນາະ. ສະແດງວ່າເຮົາຕ້ອງເຮັດຕົວເອງໃຫ້ເປັນບັນດິດເດ້. ບັນດິດນີ້ນະ ມັນເປັນໄດ້ແນວໃດ? ບັນດິດຕ້ອງມີຄວາມຮູ້ຄວາມເຂົ້າໃຈ. ພະພຸດທະເຈົ້າເລີຍເວົ້າເລື່ອງຂອງບຸກຄົນໄວ້ມີສາມຈຳພວກ. ຈຳພວກທີໜຶ່ງ ຄົນຕາບອດ. ຈຳພວກທີສອງ ຄົນຕາຂ້າງດຽວ. ປະເພດທີສາມ ຄົນສອງຕາ. ຄົນຕາບອດເປັນຈັ່ງໃດ? ບໍ່ມີຄວາມຮູ້ ບໍ່ມີປັນຍາໃນການຈະສະແຫວງຫາຊັບສົມບັດ. ບໍ່ສາມາດເຮັດຊັບສົມບັດທີ່ຍັງບໍ່ເກີດໃຫ້ເກີດຂຶ້ນ. ຊັບສົມບັດທີ່ມີຢູ່ແລ້ວບໍ່ສາມາດເຮັດໃຫ້ຈະເລີນຍິ່ງໆຂຶ້ນໄປ ແລະ ປັນຍາທີ່ຈະຮູ້ວ່າອັນນີ້ເປັນບຸນເປັນບາບ, ອັນນີ້ເປັນກຸສົນເປັນອະກຸສົນ, ເປັນສິ່ງຄວນເຮັດຫຼືບໍ່ຄວນເຮັດກໍບໍ່ມີ. ບຸກຄົນນີ້ເຖິງມື່ນຕາຢູ່ກໍເອີ້ນວ່າຄົນຕາບອດ, ຄືຄົນໂງ່ເຂົາ ບໍ່ມີປັນຍາ, ບໍ່ແມ່ນບັນດິດຄົນແບບນີ້ເນາະ. ປະເພດທີສອງ ຄົນຕາດຽວລະ ເປັນຄົນສະຫຼາດຫຼັກແຫຼມໃນການສະແຫວງຫາຊັບສົມບັດ, ເຮັດຊັບສົມບັດທີ່ຍັງບໍ່ເກີດໃຫ້ເກີດຂຶ້ນ, ຊັບສົມບັດທີ່ເກີດຂຶ້ນຢູ່ແລ້ວເຮັດໃຫ້ຈະເລີນຍິ່ງໆຂຶ້ນໄປ, ແຕ່ເຂົາບໍ່ມີດວງຕາຄືປັນຍາໃນການຮູ້ວ່າອັນນີ້ເປັນບຸນເປັນບາບ, ເປັນກຸສົນອະກຸສົນ, ເປັນປະໂຫຍດຫຼືບໍ່ເປັນປະໂຫຍດ. ນີ້ຊື່ວ່າຄົນຕາຂ້າງດຽວ, ມີຕາຂ້າງດຽວເພິ່ນ ເປັນບັນດິດໃຊ້ໄດ້ໃນວິຫານຂອງຊາວໂລກທີ່ສະແຫວງຫາຊັບສົມບັດໄດ້, ແຕ່ຍັງບໍ່ແມ່ນບັນດິດໃນທາງທຳເນາະ. ສ່ວນຄົນສອງຕານີ້ລະ ມີປັນຍາສະແຫວງຫາຊັບສົມບັດ, ເຮັດຊັບສົມບັດທີ່ຍັງບໍ່ເກີດໃຫ້ເກີດຂຶ້ນໄດ້, ຊັບສົມບັດທີ່ມີຢູ່ແລ້ວ ເຮັດໃຫ້ຈະເລີນຍິ່ງໆຂຶ້ນໄປ ແລະ ຍັງບໍ່ພໍ ເຂົາຮູ້ພ້ອມວ່າອັນນີ້ເປັນບຸນ ອັນນີ້ເປັນບາບ, ອັນນີ້ເປັນກຸສົນ ອະກຸສົນ, ອັນນີ້ຄວນເຮັດ ບໍ່ຄວນເຮັດ, ມີປະໂຫຍດ ຫຼື ບໍ່ມີປະໂຫຍດ. ນີ້ແຫຼະເອີ້ນວ່າຄົນສອງຕາ, ເປັນບັນດິດແທ້ອັນນີ້. ທາງໂລກເຂົາກະຈະເລີນ, ທາງທຳເຂົາກະຈະເລີນ, ເຂົ້າໃຈນຳເນາະ. ສະແດງວ່າແຄ່ຫາເງິນເກັ່ງຍັງບໍ່ພໍເດ້ ພໍ່ຫ່ວງ. ຕ້ອງຮູ້ເທົ່າທັນອັນໃດເປັນບຸນເປັນບາບທີ່ມັນເກີດຂຶ້ນໃນໃຈຂອງເຮົານີ້. ມັນເກີດຂຶ້ນແລ້ວ ເຮົາຄວນເຮັດແນວໃດ? ໄອ້ບາບນີ້ ຄວນລະງັບມັນແບບໃດ? ໂອ້ ບຸນກຸສົນມັນເກີດຂຶ້ນແລ້ວ, ຄວາມດີມັນເກີດຂຶ້ນໃນໃຈແລ້ວ, ເຮັດແນວໃດມັນຈຶ່ງຈະມີຕໍ່ໆໄປ, ຈະເລີນຍິ່ງໆຂຶ້ນໄປ? ເຮົາຈະມີຄວາມສຸກໄດ້. ສຳຄັນໄອ້ໂຕນີ້ເນາະ, ສຳຄັນ. ເມື່ອຄັນເຮົາມີສອງຕາ, ເຮົາກໍຊື່ວ່າເປັນບັນດິດ, ເຮົາກໍບໍ່ຕ້ອງໄປຊອກຫາໃຜລະ, ເພາະບັນດິດມີຢູ່ໃນໂຕເຮົາ, ເຫັນບໍ່? ເນາະ. ການໃຊ້ເຮັດຈັ່ງໃດດີນີ້? ເຮົາຕ້ອງການບັນດິດ ກໍຕ້ອງເຮັດຕົວເອງໃຫ້ເປັນບັນດິດ, ເຮັດຕົວເອງໃຫ້ເປັນບັນດິດໃຫ້ໄດ້. ເຮັດຈັ່ງໃດຊິເປັນບັນດິດ? ກໍພັດທະນາກາຍະກຳ, ວະຈີກຳ, ມະໂນກຳເນາະ. ຖ້າຫາກວ່າບໍ່ມີຄວາມຮູ້, ບໍ່ມີຄວາມເຂົ້າໃຈໃນອັນໃດຖືກຕ້ອງບໍ່ຖືກຕ້ອງແລ້ວ, ມັນກໍບໍ່ສາມາດພັດທະນາກາຍ, ວາຈາ, ໃຈໄດ້. ກໍຕ້ອງມີການໂອ້ລົມສົນທະນາໃນສິ່ງຕ່າງໆ, ເລື່ອງການຫາເງິນຫາຄຳກໍຕາມ, ເລື່ອງທຳມະ, ເລື່ອງຄວາມເປັນຈິງຂອງຊີວິດກໍຕາມ, ມັນກໍຕ້ອງມີການສົນທະນາໂອ້ລົມເດ້. ຈະເຮັດໃຫ້ເຮົານີ້ນະ ມີຄວາມສຸກ. ແມ່ອອກນີ້ ເຈົ້າຂອງເຮືອນນັ້ນໄປມື້ເຊົ້ານີ້ນະ, ເພິ່ນມາຖາມ, ເພິ່ນເວົ້າສູ່ຟັງ, ອາຈານ, ຂ້ານ້ອຍກໍມີເງິນຢູ່ນະ, ມີເງິນມີທອງຢູ່ນະອາຈານ, ແຕ່ເປັນຫຍັງຂ້ານ້ອຍຄືບໍ່ມີຄວາມສຸກ? ໃຈຂ້ານ້ອຍຄືຫົດຫູ່ຢູ່ຕະຫຼອດເນາະ. ລາວມີປັນຍາຫາເງິນເດ້ ບອກວ່າ, ແຕ່ລາວບໍ່ມີປັນຍາບໍລິຫານຈິດໃຈ, ກໍຄືບໍ່ມີປັນຍາທາງທຳ, ມັນກໍເລີຍທຸກຢູ່. ພໍ່ຫ່ວງຢ່າໃຫ້ເປັນແບບນັ້ນເດ້. ຫັ້ນແຫຼະ, ບໍ່ໃຫ້ເປັນແບບນັ້ນເດ້. ອ້າວ, ປັນຍາສະແຫວງຫາເງິນກໍຕ້ອງມີ, ປັນຍາບໍລິຫານຈິດໃຈກໍຕ້ອງມີ. ໂອ້ ມັນໂລບແຮງແລ້ວໃດ໋ນີ້, ມັນຈະພາເຮົາທຸກເດ້. ບັນເທົາມັນ. ມັນໂກດເຄືອງ, ມັນບໍ່ພໍໃຈແຮງແລ້ວໃດ໋ນີ້, ມັນຈະທຸກເດ້. ບັນເທົາມັນ. ມັນໄປອິດສາໝູ່ແຮງແລ້ວໃດ໋ນີ້ເດ້. ບັນເທົາມັນ. ມັນໄປແຂ່ງໄດ້ແຂ່ງດີເກີນໄປແລ້ວເດ້. ບັນເທົາມັນ. ມັນຫົດຫູ່ທໍ້ຖອຍເດ້. ບັນເທົາມັນໃຫ້ເປັນ. ອັນຊັ້ນ ທຳມະຕ້ອງມີເດ້. ແຄ່ມີເງິນບໍ່ພໍໃຊ້ຊີວິດໃນສັງຄົມປັດຈຸບັນນີ້. ແຄ່ມີເງິນມີໜ້າທີ່ຕຳແໜ່ງບໍ່ພໍ. ມັນຕ້ອງມີທຳມະ ຄືມີຄວາມເຂົ້າໃຈວ່າຕອນນີ້ຕົວເອງເປັນອີ່ຫຍັງ, ໃຈຂອງເຮົາເປັນອີ່ຫຍັງເລີຍ, ມັນຄວນບຳລຸງມັນແບບໃດ, ຄວນທີ່ຈະຖ່າຍຖອນໄອ້ຄວາມບໍ່ດີໃນໃຈແບບໃດ, ຕ້ອງມີ. ບໍ່ຊັ້ນ ນອນຢູ່ປາສາດຫຼັງບັກໃຫຍ່, ຕຽງທອງຄຳກະທຸກ, ເງິນເຂົ້າບັນຊີມື້ລະເປັນຕື້ໆກະທຸກ, ມີຍົດຖາບັນດາສັກ ມີບໍລິວານເຕັມກໍຈະທຸກເນາະ. ທຳມະຈຶ່ງຂາດບໍ່ໄດ້ເດ້, ທຳມະຈຶ່ງຂາດບໍ່ໄດ້. ອັນນີ້ຝາກໄວ້ສ່ຳນີ້ແຫຼະ, ເຮັດຕົວເອງໃຫ້ເປັນບັນດິດ ຈະໄດ້ບໍ່ຕ້ອງສະແຫວງຫາບັນດິດ. ອະນຸໂມທະນາບຸນນຳເດີ. ເກີດມາເພື່ອໃຊ້ຊີວິດຄຸ້ມຄ່າ ເກີດມາທຳໄມ ເກີດມາເພື່ອສ້າງເມດຕາໄມຕີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ ອະທິຖານຈິດອີກຄຣາໃຫ້ໃຊ້ປັນຍາສ້າງ